ଚାଲେ ଯାଉଥିଲା ସହି ନ ପାରିଲା ପଦ୍ମ ଫୁଲ ଦେଖି ତାଙ୍କ ବଳିଲା ଶ୍ରଦ୍ଧା ଦୁଇ ପାଦ ଦେଇ ମାତା ପଦ୍ମେ ହେଲେ ଉଭା ଚଣ୍ଡାଳୁଣୀ ଘର ଗୋଟି ପାଇଲାକ ଶୋଭା ଲକ୍ଷ୍ମୀ ବିଜେ କରିଛନ୍ତି କି ଉପମା ଦେବା ବଇଲଲ ଚଣ୍ଡାଳୁଣୀ ମାଗି ଘନ ବର ଦର୍ଶନ ହଇଲି ଦୁଃଖ ନାସିବି ତୋହର ଚଣ୍ଡାଳୁଣୀ କହୁଅଛି ସିଏ କର ଦେଇ କି ବର ମାଗିବି ମାଗ ମାଗି ଜାଣି ନାହିଁ ଅଗଷ୍ଟକୁ ଦେବୁ ମୋର ଲକ୍ଷ୍ମୀ ଲକ୍ଷେ ପଦ୍ମ ଗାଇ କୁବେର ସମାନ ମାତ ଧନ ଦେବୁ ଦୁହିଁ କୋଳକୁ ନନ୍ଦନ କୋଳକୁ ନନ୍ଦନ କୋଳକୁ ନନ୍ଦନ ଯେ ହସ୍ତକୁ ସୁନା ବାହି ଚାରି ଯୁଗ ବସିବି ଯେମାନେ ଧାନ ମୁଡ଼ିବା ପାଇଁ ଦେବେ ପେଣ୍ଡା ମୁଡ଼ିବା ପାଇଁ ମୋ ମାଆ କୁ ଦେବେ ସେ ମୁଡ଼ି ଦବ ସେ ସମସ୍ତଙ୍କ ଗାଁ ସାରା ରୁଣ୍ଡେଇକି ମୁଡ଼ୁଛି ଦେଖ ୟୁଟ୍ୟୁବରେ ଛାଡ଼ିଲା କହୁନୁ ଫୋନ୍ କରି କାଣ ଦେବେ फोन मु नंबर मेंशन कर देछि नंबर मेंशन कर दोछि आपण माने कांटेक्ट करिकि मो मां को दे देबे से धान पेंडा मुड़ दो नै जो हां हां पैसा ता संग दे दे धान कि पैसा किछ करियो अली बड़ कष्ट करे तार कष्ट नै तू रुंडे के गां लोग रुंडे जानचंदी से देइ जन पैसा गां लोग तार परिया ठेके ता सागो ठेके ता नाट दो गां लोग आ बाहर लोग यूट्यूब वाला किस बाबू यूट्यूब वाला देबन ना तो सागर के नाड़ी थे तो ताकू आलो देखुनी जे बंद कला सेबा यूट्यूब वर जे मु ट्रज टीवी पढी म तो कहला पाठ पढ़ी पड़ो को आम आसु बाय बाय टाटा।